ኦሪት ዘሌዋውያን ምዕራፍ 18። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ አነ እግዚአብሔር አምላክክሙ። በከመ ምግባሮሙ ለምድረ ግብፅ ዘነበርክሙ ባቲ ኢትሑሩ ወበከመ ምግባሮሙ ለምድረ ከነአን ዘአነ አበውአክሙ ህየ ኢትግበሩ ወኢትሑሩ በሕጎሙ። ኵነኔ ዚአየ ግበሩ ወትእዛዝየ ዕቀቡ ወባቲ ሑሩ። አነ እግዚአብሔር አምላክክሙ። ዕቀቡ ትእዛዝየ ወኵሎ ኵነኔየ ወግበርዎ። እስመ ዘገብሮ ሰብእ የሐዩ ቦቱ። አነ እግዚአብሔር አምላክክሙ። ብእሲ ብእሲ ኀበ ኵሉ ሰብኡ ወሥጋሁኒ ዘይከውን ኢይባእ ይክሥት ኀፍረቶ። እስመ አነ እግዚአብሔር አምላክክሙ። ኀፍረተ አቡከ ወኀፍረተ እምከ ኢትክሥት እስመ እምከ ይእቲ። ኀፍረተ ብእሲተ አቡከ ኢትክሥት እስመ ኀፍረተ አቡከ ውእቱ። ኀፍረተ እኅትከ እንተ እምአቡከ አው እንተ እምእምከ ኢትክሥት፣ እንተ እምእምከ ኢትክሥት። ወእመኒ እንተ በአፍአ ተወልደት ወእመኒ እንተ እምአዝማዲከ ይእቲ ኢትክሥት ኀፍረታ። ኀፍረተ ወለተ ወልድከ አው ወለተ ወለትከ ኢትክሥት ኀፍረቶን እስመ ኀፍረትከ ውእቱ። ኀፍረተ ወለተ ብእሲተ አቡከ ኢትክሥት እስመ እኅትከ ወወለተ እምከ ይእቲ። ኀፍረተ እኅተ አቡከ ኢትክሥት እስመ ቤተ አቡከ ይእቲ። ኀፍረተ እኅተ እምከ ኢትክሥት እስመ እምቤተ እምከ ይእቲ። ኀፍረተ ብእሲተ እኁከ እኁሁ ለአቡከ ኢትክሥት እስመ ዘመድከ ይእቲ። ኀፍረተ ብእሲተ ወልድከ ኢትክሥት እስመ ብእሲተ ወልድከ ይእቲ። ኀፍረተ ብእሲተ እኁከ ኢትክሥት እስመ ኀፍረተ እኁከ ይእቲ ውእቱ። ወኀፍረተ ብእሲት ምስለ ወለታ ኢትክሥት ወኢዘወለተ ወልዳ ወኢዘወለተ ወለታ ኢትግበር ከመ ትክሥት ኀፍረቶን እስመ ቤትከ ውእቶን ወኃጢአት ውእቱ። ወብእሲት ምስለ እኅታ ኢታውስብ ከመ ኢታስተቃንኦን ወኢትክሥት ኀፍረቶን ለዛቲኒ ወለእንታክቲኒ እንዘ ዓዲሃ ሕያውት ይእቲ። ወኀበ ብእሲተ ትክት ኢትባእ ዘእንበለ ትንጻሕ ከመ ትክሥት ኀፍረታ እንዘ ዓዲሃ ርኵስት ይእቲ። ወኢትባእ ኀበ ብእሲተ ካልእከ ከመ ትስክብ ምስሌሃ ወኢትዝራእ ዘርአከ ላዕሌሃ። ወኢታስተጻምድ ለመልአክ ወልደከ ወኢታርኵስ ስሞ ለቅዱስ እስመ አነ እግዚአብሔር አምላክከ። ወምስለ ተባዕት ኢትስክብ ከመ አንስት እስመ ርኩስ ውእቱ። ወኢትሑር ኀበ እንስሳ ከመ ኢታውፅእ ዘርአከ ላዕሌሃ ከመ ኢትርኰስ ባቲ። ወብእሲትኒ ኢትሑር ኀበ እንስሳ ከመ ይስክባ እስመ ርኩስ ውእቱ። ወኢታርኵሱ ርእሰክሙ በዝንቱ ኵሉ እስመ በዝንቱ ኵሉ ረኵሱ አሕዛብ እለ አነ አወፅኦሙ እምቅድሜክሙ ወአገመንዋ ለምድር። ወበእንተ ዝንቱ ፈደይክዎሙ ወተቈጥዐቶሙ ምድር ለእለ ይነብሩ ላዕሌሃ። ወዕቀቡ ኵሎ ሕግየ ወኵነኔየ ወኢትግበሩ ምንተኒ እምዝንቱ ኵሉ ርኩስ። ወኢዘእምፍጥረቱ እስራኤል ወኢግዩር ዘሀለወ ኀቤክሙ። እስመ ዘንተ ኵሎ ርኩሰ ገብሩ ሰብእ እለ እምቅድሜክሙ ተፈጥሩ ውስተ ምድር ወአገመንዋ ለምድር። አንትሙኒ ዑቁ ከመ ኢትትቈጣዕክሙ ምድር ለእመ አርኰስክምዋ በከመ ተቈጥዐቶሙ ለአሕዛብ እለ እምቅድሜክሙ። እስመ ኵሉ ዘገብረ እምዝንቱ ኵሉ ርኩስ ትሠሮ ይእቲ ነፍስ እምሕዝባ እንተ ገብረቶ። ወዕቀቡ ትእዛዝየ ከመ ኢትግበሩ እምኵሉ ሕጎሙ ለርኩሳን ዘኮኑ እምቅድሜክሙ ወኢትርኰሱ ቦሙ እስመ አነ እግዚአብሔር አምላክክሙ።